ܕܪ ܫܪܬܐ، ܟܘ ܠܫܢܐ ܕܢ ܝܣܩܐ ܡܩܒܝܢܢ. Verboten unsere Sprache. ܟܘ ܕܝܢܐ ܕܢ ܝܣܩܐ ܡܩܒܝܢܢ. Unsere Religion verboten. ܝܣܩܐ ܕܥܒܕܝܢ الوظائف الدولة. Da darf man nicht, ܗܫܟܡܝ ܕܝܡܘܩܪܛܝ. Oder mehr wie so Sache Auseinandersetzung. Das ist alles ܩܕ ܡܓܒܘܪ ܟܡܥܒܪܝ ܩܪܢ ܐܘ ܕܝܢܐ ܕܝ ܛܝܒܬܐ. Ich muss erst einmal die islamische Religion. ܕܥܪܘܬܘ ܕܥܪܝܢ. ܠܝܒܢ ܥܝܫܝܢܐ ܪܘܚܝܢܐ ܕܝܢ ܛܝܒܬܐ. ܗܘܟ ܟܡܝ. ܐܢܐ ܩܐ ܣܢܝܩܘܝܢܐ ܕܡܥܘܢܘܬܐ ܠܢ ܟܠ ܡܕܝ. ܒܕܪ ܒܘܠܐ ܕܝ ܚܟܘܡܬ ܒܝܡܐ ܕܝܗ. ܟܒܥܝܢܐ ܕܡܥܘܢܘܬܐ ܠܢ، ܟܒܥܘܬܘ ܕܦܝܫܘ ܐܝ ܕܘܟܬܬܐ ܦܬܝܚܬܐ ܠܡܫܝܚܝܘܬܐ، ܠܐ ܟܠܦܐ ܕܘܬܢ ܗܘܡܐ ܫܢܓܠ، ܗܘܡܐ ܦܠܢ، ܦܠܢ ܕܘܬܢ ܗܪܟܐ، ܟܕ ܐܢܫ̈ܐ ܗܪܟܐ، ܡܥܒܪ، ܘܠܐ، ܠܐ، ܗܟܐ ܓܓܠܝ ܫܠܘܡܐ، ܫܠܘܡܐ، ܐܠܗܐ ܥܡܝܟܘ، ܐܬܘ ܬܘܕܘ، ܐܠܗܐ ܥܡܝܟܘ. Er meint, wir brauchen eure Hilfe von euch. Die jesidische Leute und uns, wir beide zusammen, von wir Christen, nicht hier, wir bleiben. Die Jesidisch sowieso, die gehen weg. Wir haben beide, ja, beide können nicht mehr leben hier. Wir brauchen eure Hilfe, vielleicht von jemand Politiker, gehen bei Politiker, von der Kirche, bei der Kirche Druck machen. Oder Hilfe von Geld auch, wo die Leute hier alles kommen. Die Kirche, jeden kommt vor die Kirche, bleibt bei ihnen, die brauchen auch ein bisschen Geld von ihnen und die helfen auch die jesidische Leute und christliche Leute, beide. ܬܘܕܝ ܥܠ ܕܐܬܘܬܘ. ܚܙܝܢܐ، ܟܢܦܩ ܣܗܪܐ ܟܡܗܘܐ ܒܗܪܐ. ܗܟܐ ܢܦܩ ܣܗܪܐ ܡܗܘܐ ܠܗ ܒܗܪܐ، ܒܗܪܐ ܛܘܝ. Von Mond kommt raus und Sonne scheint. Wir hoffen, mehr weiter leben. ܫܠܘܡܐ ܠܥܡܐ ܕܝܠܢ ܫܠܘܡܐ، ܘܠܐ ܫܗܘܢܢ ܘܝܩܝܪܐ ܫܠܘܡܐ. ܫܠܘܡܐ ܠܐܡܬܐ ܥܫܢܬܐ ܫܠܘܡܐ. ܫܠܘܡܐ ܠܐܝܡܐ ܕܡܪܕܘܬܐ ܫܠܘܡܐ. ܫܠܘܡܐ ܠܚܠܝܐ ܕܠܒܝ ܫܠܘܡܐ. It's a dialect of it, and it's the most similar living language to Aramaic. Syriac. Und I read from left From the right from the right to the left. From the top to the bottom. Like there are two lines here. ܐܗ ܝܘܡܐ ܘܐܗ ܫܒܐ، ܐܗ ܝܪܚܐ ܘܐܢ ܫܢ̈ܐ، ܐܝܡܝܠܝ ܥܒܪܘ ܠܘܟ ܒܢܝܢܐ، ܗܘܕ ܠܘ ܐܘܬܬ ܠܘܟ ܚܫܘܢܐ. ܬܘܟ ܐܗ ܒܪܝܬܘܟ، ܥܝܢܝ ܟܒܘܟܝܘ، ܕܡܥ̈ܐ ܟܡܪܕܝܘ، ܡܠܘܒܣܝܘ. ܬܘܟ ܐܝܣܚܩ ܬܘܟ، ܥܝܢܝ ܟܒܘܟܝܘ، ܕܡܥ̈ܐ ܟܡܪܕܝܘ، ܡܠܘܒܣܝܘ. ܝܘܡܐ ܫܒܐ، ܝܪܚܢ ܫܢ̈ܐ، ܡܝܠܝ ܥܒܪܘ ܠܘܟ ܒܢܝܢܐ، ܗܘܕ ܠܘ ܐܘܬܬ ܠܘܟ ܚܫܘܢܐ. ܬܘܟ ܐܗ ܒܪܝܬܘܟ، ܥܝܢܝ ܟܒܘܟܝܘ، ܕܡܥ̈ܐ ܟܡܪܕܝܘ، ܡܠܘܒܣܝܘ. ܬܘܟ ܐܗ ܒܪܝܬܘܟ، ܥܝܢܝ ܟܒܘܟܝܘ، ܕܡܥ̈ܐ ܟܡܪܕܝܘ، ܡܠܘܒܣܝܘ. ܠܝܒܝ ܐܝܡܝܠܝ ܡܘܪ ܐܡܪ ܠܝ ܗܢܘ ܡܓܘܫܝܘ، ܡܚܣܪܐ ܟܘ ܚܝܪܢܘ ܒܪܝܬܘ ܟܘ ܒܘܟܝܘ. ܡܚܣܪܐ ܟܘ ܚܝܪܢܘ ܒܪܝܬܘ ܟܘ ܒܘܟܝܘ.